ܐܚܘܢܘ̈ܬܝ ܘܚܬܘ̈ܬܝ، ܒܕܐܗܐ ܝܘܡܐ ܩܕܝܫܐ ܕܝܠܗ ܚܕܒܫܒܐ، ܕܟܐ ܦܐܫ ܩܪܝܐ ܚܕܒܫܒܐ ܚܕܬܐ، ܡܢ ܓܘ ܕܐܗܐ ܒܝܬܐ ܕܡܪܝܐ ܒܫܡܐ ܕܡܪܝ ܐܢܕܪܝܘܣ، ܓܘ ܡܕܝܢܬܐ ܕܫܝܟܓܘ ܒܐܬܪܐ ܕܐܡܪܝܟܐ. ܒܚܕܝܐ ܝܘܢ ܘܫܟܘܪܐ ܝܘܢ ܠܐܠܗܐ ܒܒܐ ܘܠܒܪܘܢܐ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ، ܘܠܪܘܚܐ ܚܝܐ ܕܝܠܗ ܘܩܕܝܫܐ ܥܡܢ، ܩܕ ܐܕܝܘܡ ܩܡ ܓܡܥ ܠܢ ܟܠܢ ܟܗܢ̈ܐ ܘܡܫܡܫܢ̈ܐ ܘܡܙܡܪ̈ܢܐ ܚܕܪ̈ܘܢܐ ܕܐܗܐ ܡܕܒܚܐ، ܩܕ ܡܩܪܒܚ ܩܐ ܐܠܗܐ ܒܒܐ ܠܕܒܚܐ ܕܒܪܘܢܐ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ، ܕܗܘܐ ܚܘܣܝܐ ܩܐ ܕܝܢ ܘܩܐ ܫܒܩܬܐ ܕܓܢܗ̈ܢ ܘܚܛܝܬ̈ܢ. ܐܕܝܘܡ ܐܗܐ ܚܕܒܫܒܐ، ܦܪܝܫܐܝܬ ܡܫܚܕܬܐ ܐܝܡܢ ܕܩܪܝܐ ܠܝ ܩܐ ܕܝܘܟܘܢ، ܕܝܗܘܐ ܡܢ ܟܪܘܙܘܬܐ ܕܝܘܚܢܢ، ܒܫܡܥܐ ܝܘܚ ܩܕ ܒܝܕܥܝܐ ܝܘܚ ܩܕ ܐܗܐ ܚܕܒܫܒܐ ܟܐ ܦܐܫ ܩܪܝܐ ܚܕܒܫܒܐ ܚܕܬܐ. ܚܕܬܐ ܦܝܫܠܗ ܩܪܝܐ ܣܒܒ ܟܠ ܡܢܕܝ ܦܝܫܠܗ ܡܚܘܕܬܐ ܒܡܪܢ ܝܫܘܥ ܡܫܝܚܐ. ܐܝܟ ܕܐܡܝܪܗ ܩܐ ܕܝܢ ܦܘܠܘܣ ܫܠܝܚܐ ܓܘ ܐܓܪܬܗ، ܟܠ ܡܢܝ ܕܒܡܫܝܚܐ ܝܠܗ، ܝܠܗ ܒܪܝܬܐ ܚܕܬܐ. ܩܐ ܒܘܬ ܕܐܗܐ ܫܘܠܐ ܥܬܝܩ̈ܐ ܦܝܫܠܗܘܢ ܥܒܝܪ̈ܐ، ܐܠܗܐ ܡܚܘܠܠ ܠܗ ܚܛܝܬܐ ܕܓܢܣܐ ܕܒܪܢܫܐ، ܘܒܒܪܘܢܗ ܝܚܝܕܝܐ، ܩܕ ܗܘ ܚܙܐ ܠܘܟܘܢ ܡܢ ܩܕܡ ܚܕ 10 ܝܘܡܢ̈ܐ، ܕܐܟܝ ܒܡܝܬܐ ܝܠܗ ܥܠ ܩܝܣܐ ܕܙܩܝܦܐ ܒܘܬ ܚܛܪ ܕܝܢ ܒܢܝ̈ܢܫܐ ܚܛܝ̈ܐ، ܘܣܘܙܓܪܗ ܠܐܠܗܐ ܒܒܐ ܒܕܗܝ ذبيحة ܕܝܗ، ܒܕܗܘ sacrifice ܩܡ ܥܒܕ ܠܗ، ܩܕ ܗܘܐ ܫܒܩܬܐ ܕܚܛܝܬ̈ܐ ܩܐ ܓܢܣܐ ܕܒܪܢܫܐ. ܣܒܒ ܟܠܗ ܐܢܝ ܕܒܚ̈ܐ ܕܡܢ ܩܕܡܬܐ ܟܐ ܦܝܫܝ ܗܘܘ ܡܘܩܪܒܐ، ܝܗܘܐ ܚܕ symbol، ܝܗܘܐ ܚܕ ܪܡܙܐ ܗܠ ܕܗܘ ܕܒܚܐ ܐܚܪܝܐ ܩܕ ܒܬ ܐܬܝ ܗܘܐ، ܕܝܗܘܐ ܦܓܪܐ ܘܕܡܐ ܕܒܪܘܢܐ ܕܐܠܗܐ ܡܪܢ ܝܫܘܥ ܡܫܝܚܐ. ܐܝܟ ܕܐܡܝܪܗ ܩܐ ܕܝܢ ܪܒܐ ܓܗ̈ܐ ܝܘܚܢܢ، ܗܐ ܦܐܪܐ ܕܐܠܗܐ، حمل الله، ܩܕ ܒܬ ܫܩܠ ܚܛܝܬܐ ܕܥܠܡܐ. ܡܝܬ ܠܗ ܥܠ ܩܝܣܐ ܕܙܩܝܦܐ ܩܕ ܒܕܡܗ ܙܟܝܐ ܚܛܝܬ̈ܢ ܦܝܫܠܗܘܢ ܡܦܘܚܠܐ. ܘܩܝܡܬܗ، resurrection ܕܝܗ، ܝܗܘܐ ܕܡܓܕ ܩܐ ܕܝܢ ܗܘ عمل خلاصي، ܗܘ salvation ܦܝܫܠܗ ܝܗܒܐ ܩܐ ܕܝܢ، ܩܕ ܣܒܒ ܐܢ ܕܒܚܐ ܕܝܗ، ܐܝܟ ܕܡܘܕܟܪ ܗܘܐ ܠܝ ܚܕܒܫܒܐ ܕܥܒܪ، ܐܢ ܗܝ ذبيحة ܕܩܡ ܥܒܕ ܠܗ ܩܐ ܕܝܢ ܝܗܘܐ ܡܫܘܪܪܬܐ ܒܩܝܡܬܗ، ܐܝܡܢ ܕܩܝܡ ܠܗ ܡܢ ܓܘ ܕܡܝ̈ܬܐ، ܐܠܗܐ ܗܘ ܕܒܚܐ ܕܒܪܘܢܗ ܥܠ ܩܝܣܐ ܕܙܩܝܦܐ ܩܡ ܩܒܠ ܠܗ ܘܚܛܝܬ̈ܢ ܦܝܫܠܗܘܢ ܦܘܚܠܐ. ܡܢ ܒܬܪ ܩܝܡܬܐ ܕܡܪܢ، ܒܚܙܝܐ ܝܘܚ ܐܘܢܓܠܣܛ̈ܐ، ܝܢ ܐܢܝ apostles، ܒܚܙܝܐ ܝܘܚ ܩܕ 10 ܓܢܬ̈ܐ ܝܢܐ، ܣܒܒ ܝܗܘܕܐ ܣܟܪܝܘܛܐ، 11 ܓܢܬ̈ܐ، ܝܗܘܕܐ ܣܟܪܝܘܛܐ ܚܢܝܩܘܗ ܝܠܗ ܓܢܗ. ܒܘܬ ܕܐܗܐ ܒܚܙܝܐ ܝܘܚ ܓܘ ܚܕ ܛܫܘܐ ܝܢܐ، ܛܘܫܝܐ ܝܢܐ ܓܢܝܗܝ. ܝܢܐ ܓܘ ܚܕܟܡܐ ܬܚܡܢܝܬ̈ܐ ܪܒܐ ܦܪ̈ܝܫܐ. ܛܫܝܐ ܝܢܐ ܓܢܝܗܝ ܓܘ ܚܕ ܒܝܬܐ، ܣܒܒ ܒܙܕܥܝܐ ܝܢܐ ܦܠܛܝ ܩܡ ܬܪܥܐ، ܣܒܒ ܝܗܘܕܝ̈ܐ ܟܟܝܗܝ ܡܘܚܪܦܐ ܝܢܐ، ܣܒܒ ܡܨܝ ܠܗܘܢ ܩܛܠܝ ܗܘܘ ܠܒܪܘܢܐ ܕܐܠܗܐ، ܗܕܝܐ ܛܥܘܝܐ ܝܢܐ ܒܬܪ ܕܐܢܝ ܬܠܡܝ̈ܕܐ ܕܝܗ، ܝܢ disciples ܕܝܗ. ܛܫܝܐ ܝܢܐ ܓܢܝܗܝ. ܚܕ ܝܠܗ ܙܕܘܥܬܐ، ܗܝ ܕܬܪܝ ܝܢܐ ܓܘ doubts، ܠܐ ܝܢܐ ܒܝܕܥܝܐ ܩܕ ܗܝ ܩܝܡܬܐ ܕܡܫܝܚܐ ܕܗܘܡܙܡ ܠܗܘܢ ܒܘܬ ܕܝܗ ܡܓܕ ܝܠܗ ܫܪܝܪܬܐ ܝܢ ܠܐ ܝܠܗ ܫܪܝܪܬܐ. ܗܝ ܕܬܠܬܐ، ܡܘܕܝ ܒܬ ܗܘܐ مصير ܕܝܗܝ، fate ܕܝܗܝ ܡܘ ܒܬ ܗܘܝܐ. ܟܕ ܓܘ ܕܐܢܝ ܬܚܡܢܝܬ̈ܐ ܝܗܘܘ ܗܪ ܓܘ ܕܗܘ ܝܘܡܐ ܕܩܝܡܬܐ ܕܡܪܢ، ܒܚܙܝܐ ܝܘܚ ܝܘܚܢܢ ܐܘܢܓܠܣܛܐ، evangelist، ܩܕ ܝܘܚܢܢ ܝܠܗ ܦܪܝܫܐ ܡܢ ܕܐܢܝ synoptic gospel ܩܪܝ ܠܗ، ܕܝܠܗ ܡܬܝ ܘܡܪܩܘܣ ܠܘܩܐ، ܬܚܡܢܬܗ ܪܒܐ ܦܪܝܫܬܐ ܝܠܗ، ܣܒܒ ܗܘ ܗܘܡܙܡ ܠܗ ܒܣ ܕܐܠܗܘܬܐ ܕܡܫܝܚܐ، in the beginning، ܕܐܟܝ ܕܐܘܪܝܬܐ ܒܫܪܝܬܐ ܒܚܙܝܐ ܝܘܚ ܚܒܪܐ ܩܕܡܝܐ ܕܫܪܘܝܐ ܝܠܗ ܡܘܫܐ ܩܐ ܕܝܢ ܒܐܡܪܐ ܝܠܗ ܒܪܫܝܬ، in the beginning، ܗܕܟܐ ܐܘܦ ܝܘܚܢܢ. ܦܪܝܫܐ ܝܗܘܐ gospel ܕܝܗ، إنجيل ܕܝܗ ܝܗܘܐ ܦܪܝܫܐ. ܐܝܢܐ ܐܝܡܢ ܕܗܘܡܙܡ ܠܗ ܒܣ ܕܩܝܡܬܐ، ܡܘܚܝܕܐ ܠܗ ܬܚܡܢܬܐ ܕܝܗ ܐܝܟ ܡܬܝ ܘܐܝܟ ܡܪܩܘܣ ܘܐܝܟ ܠܘܩܐ. ܩܐ ܒܘܬ ܕܐܗܐ ܐܕܝܘܡ ܒܟܬܒܐ ܝܠܗ ܩܐ ܕܝܢ ܝܘܚܢܢ ܩܕ ܐܢܝ ܬܠܡܝ̈ܕܐ ܛܫܝܐ ܗܘܘ ܓܢܝܗܝ. ܗܪ ܒܕܗܘ ܪܡܫܐ ܕܗܘ ܝܘܡܐ ܕܩܝܡܬܐ ܕܡܪܢ، ܣܒܒ ܩܝܕܡܬܐ ܗܘܝܬܐ ܝܠܗ ܩܝܡܬܐ، ܒܪܡܫܐ ܕܗܘ ܝܘܡܐ ܬܠܡܝ̈ܕܐ ܓܡܝܥܐ ܝܗܘܘ. ܓܡܝܥܐ ܝܗܘܘ ܐܝܟ ܒܐܡܪܐ ܝܠܗ ܩܐ ܕܝܢ ܡܙܕܘܥܬܐ ܕܝܗܘܕܝ̈ܐ. ܡܪܢ ܒܙܪܩܐ ܝܠܗ ܓܘܝܗܝ. ܡܘܕܝ ܝܠܗ ܒܟܬܒܐ ܩܐ ܕܝܢ ܐܘܢܓܠܝܘܢ؟ ܒܐܡܪܐ ܬܪܥܐ ܕܒܝܪܐ ܝܗܘܐ. ܕܐܟܝ ܕܐܢܝ ܬܪܥܐ ܕܥܘܡܪܐ ܟܠܗ lock ܥܒܕܝܬܘܢ ܠܗܘܢ، ܘܚܕܟܡܐ ܓܗ̈ܐ ܒܚܙܝܬܘܢ ܓܘ ܥܘܡܪ̈ܢܐ ܕܝܢ ܐܝܬܢ alarm. ܗܕܟܐ ܬܪܥܐ ܟܠܗ ܕܒܝܪܐ ܝܗܘܐ، ܘܬܠܡܝ̈ܕܐ ܕܝܢܐ ܝܬܝܒܐ ܚܫܢ̈ܐ ܦܫܝܡܐ، ܠܐ ܝܢܐ ܒܝܕܥܝܐ ܡܘ ܒܥܒܕܝ. ܡܢ ܢܓܣܬܢ ܒܚܙܝܐ ܝܢܐ ܡܪܢ ܒܟܠܝܐ ܒܦܠܓܐ. ܠܐ ܬܩܬܘܩܐ ܝܠܗ ܥܠ ܬܪܥܐ، ܠܐ ܐܡܪܐ ܝܠܗ ܦܬܘܚܘܢ ܬܪܥܐ ܩܐ ܕܝܝ، ܐܠܐ ܒܦܠܓܐ ܒܟܠܝܐ ܝܠܗ. ܣܒܒ ܗܘ ܦܓܪܗ transform ܥܒܝܕܐ ܝܗܘܐ، ܒܩܝܡܬܗ ܕܡܢ ܓܘ ܕܡܝ̈ܬܐ، ܠܒܝܫܐ ܝܗܘܐ ܚܕ ܦܓܪܐ ܟܐ ܩܪܚ ܠܗ ܦܓܪܐ ܪܘܚܢܝܐ، tangible، intangible. ܡܨܬ ܕܩܪܬ ܒܝܗ، ܡܨܬ ܠܐ ܕܩܪܬ ܒܝܗ، ܡܨܬ ܚܙܝܬ ܠܗ، ܘܚܕܟܡܐ ܓܗ̈ܐ ܠܐ ܡܨܬ ܚܙܝܬ ܠܗ. ܟܕ ܬܪܥܐ ܕܒܝܪܐ ܝܗܘܐ، ܗܘ ܡܢ ܢܓܣܬܢ ܟܠܝ ܠܗ ܒܦܠܓܐ ܐܝܟ ܕܐܡܝܪܝ. ܘܚܕ ܪܫܐ ܡܢܕܝ ܩܕܡܝܐ ܒܐܡܪܐ ܝܠܗ ܩܐ ܕܝܗܝ، ܡܘܕܝ ܝܠܗ ܒܐܡܪܐ؟ ܫܠܡܐ ܥܡܘܟܘܢ. Peace be with you. ܡܘܚܒ̈ܝ، ܐܢܝ ܡܢܘܟܘܢ ܕܝܢܐ ܩܪܝܐ ܟܬܒܐ ܩܕܝܫܐ، ܘܟܐ ܐܢܐ ܡܩܘܝܢ ܪܒܐ ܩܕ ܟܬܒܐ ܩܕܝܫܐ ܩܪܝܬܘܢ ܠܗ، ܣܒܒ ܒܝܗ ܐܝܬܢ خلاص ܘܦܘܪܩܢܐ ܘsalvation ܟܠܗ. ܐܝܢܐ ܐܢ ܐܬܚ ܬܚܡܢܚ، ܒܬ ܚܙܚ ܬܠܬܐ ܝܘܡܢ̈ܐ ܡܢ ܩܕܡ ܥܕܢܐ، ܚܙܝܡܘܢ ܡܫܝܚܐ ܐܕܝܘܡ، ܚܕܟܐ ܥܒܘܕܘܢ انتباه ܠܗܡܙܡܬܝ. ܡܫܝܚܐ ܐܝܡܢ ܙܪܩ ܠܗ ܓܘܗ، ܐܡܝܪܗ ܫܠܡܐ ܥܡܘܟܘܢ. ܡܢ ܩܕܡ ܬܠܬܐ ܝܘܡܢ̈ܐ ܒܚܙܝܐ ܝܘܚ ܗܘܐ ܫܡܥܘܢ ܟܐܦܐ، ܕܩܡ ܓܒܝ ܠܗ، ܘܗܘ ܕܐܡܝܪܗ ܐܢܬ ܝܘܬ ܡܫܝܚܐ ܒܪܘܢܐ ܕܐܠܗܐ، ܗܘ ܩܕܡܝܐ ܕܩܡ ܣܪܘ ܠܗ، deny ܩܡ ܥܒܕ ܠܗ ܡܢܝ ܝܗܘܐ؟ ܫܡܥܘܢ ܟܐܦܐ. ܬܠܡܝ̈ܕܐ ܟܐ ܝܢܐ؟ ܟܠܗ ܥܪܝܩܐ ܝܢܐ. ܝܡܐ ܠܝܬܢ. ܒܟܬܬ̈ܐ ܐܚܪ̈ܢܐ ܟܠܗ ܠܝܬܢ. ܟܠܗ ܫܒܝܩܐ ܗܘܐ. ܐܢ ܐܕܝܘܡ ܡܫܝܚܐ ܐܝܡܢ ܕܩܝܡ ܠܗ ܡܢ ܓܘ ܕܡܝ̈ܬܐ ܒܬ ܐܬܝ ܗܘܐ، ܚܫܘܒܘܢ ܐܚܢܢ ܝܘܚ ܗܘܐ، ܡܘ ܒܬ ܐܡܪܚ ܗܘܐ؟ ܗܝ ܗܡܙܡܬܐ ܩܕܡܝܬܐ ܒܬ ܐܡܪܚ ܗܘܐ، ܐܡܪܚ ܗܘܐ: ܠܐ ܝܗܘܐ ܥܝܒܐ ܐܠܘܟܘܢ، ܐܢܐ ܗܘ ܡܢܕܝ ܕܥܒܝܕ ܠܗܘܢ ܒܪܫܝ ܩܡ ܕܒܩܝ ܠܝ ܘܥܪܩ ܠܗܘܢ ܓܘ ܦܬܝ ܘܨܘܪܝ ܘܟܠܘܟܘܢ ܥܪܩ ܠܘܟܘܢ ܩܡ ܫܒܩܝܬܘܢ ܠܝ؟ ܟܡܐ ܒܬ ܡܢܚܣܚ ܗܘܐ ܩܐ ܕܐܢܝ ܐܢܫ̈ܐ، ܩܐ ܕܐܢܝ ܕܝܗܘܐ ܚܕܪ̈ܘܢܐ ܕܝܢ. ܐܝܢܐ ܡܫܝܚܐ ܠܐ ܝܠܗ ܗܕܟ ܡܘܚܒ̈ܝ. ܬܚܡܢܬܐ ܕܡܫܝܚܐ ܪܒܐ ܝܠܗ ܦܪܝܫܬܐ ܡܢ ܬܚܡܢܬܐ ܕܝܢ. ܬܚܡܢܝܬܢ ܠܐ ܝܢܐ ܬܚܡܢܝܬܐ ܕܐܠܗܐ، ܐܝܟ ܕܐܡܝܪܗ ܐܫܥܝܐ ܢܒܝܐ ܩܐ ܕܝܢ. ܩܐ ܒܘܬ ܕܐܗܐ ܡܫܝܚܐ ܒܙܪܩܐ ܝܠܗ ܓܘܝܗܝ، ܠܐ ܩܕ ܡܢܚܣ ܠܗܘܢ ܒܕܗܘ ܝܘܡܐ، ܐܠܐ ܩܕ ܐܡܪ: ܫܠܡܐ ܥܡܘܟܘܢ. ܐܡܢܝ ܫܠܡܐ؟ ܗܘ ܫܠܡܐ ܐܠܗܝܐ، ܗܘ ܫܠܡܐ ܕܚܘܒܐ، ܗܘ ܫܠܡܐ ܕܪܗܛܘܬܐ، ܗܘ ܫܠܡܐ ܕܣܢܝܩܐ ܝܘܢ ܐܢܐ ܚܛܝܐ ܩܕܡܝܬܐ ܚܪܬܐ ܐܚܬܘܢ ܐܠܗ، ܗܘ ܫܠܡܐ ܕܠܐ ܝܘܚ ܡܨܝܐ ܐܚܢܢ satisfy ܥܒܕܚ ܠܗܘܢ ܬܚܡܢܝܬܢ ܒܝܗ، ܗܘ ܫܠܡܐ ܝܗܒܠܗ ܩܐ ܕܝܢ ܐܠܗܐ، ܫܠܡܐ ܕܡܢܝܚܬܐ، ܫܠܡܐ ܕܩܒܠܬܐ، ܫܠܡܐ ܕܬܪܥܘܬܐ، reconciliation، ܫܠܡܐ ܕܣܙܓܪܬܐ، ܫܠܡܐ ܕܩܒܠܬܢ ܓܘ ܒܝܬܐ ܕܐܠܗܐ، ܫܠܡܐ ܕܫܒܩܬܐ ܕܚܛܝܬܢ، ܫܠܡܐ ܕܗܘ ܦܬܚܬܐ ܕܬܪܥܐ ܐܚܪܢܐ ܕܝܗܘܐ ܕܒܝܪܐ ܓܘ ܦܬܢ. ܗܘ ܫܠܡܐ ܡܫܝܚܐ ܕܝܠܗ Word of God، ܝܠܗ كلمة الله، ܐܬܐ ܠܗ ܩܡ ܝܗܒܠ ܠܗ ܩܐ ܬܠܡܝ̈ܕܗ ܘܚܪܬܐ ܩܐ ܕܝܢ. ܕܐܗܐ ܫܠܡܐ. ܩܐ ܒܘܬ ܕܐܗܐ ܡܫܝܚܐ ܐܝܡܢ ܬܠܡܝ̈ܕܐ ܐܡܪܐ ܩܡ ܚܙܝ ܠܗ، ܚܕܝ ܠܗܘܢ ܒܝܗ. ܡܘܕܝ ܡܘܚܙܐ ܠܗ ܩܐ ܕܝܗ؟ ܫܘܦܐ ܕܐܝܕܬܗ ܘܫܘܦܐ ܕܐܩܠܬܗ، ܩܕ ܡܫܪܪ ܗܘܐ ܩܕ ܗܪ ܗܘ ܝܠܗ ܕܩܝܡ ܠܗ ܡܢ ܓܘ ܕܡܝ̈ܬܐ. ܐܝܡܢ ܐܗܐ ܗܡܙܡܬܐ ܒܐܡܪܐ ܝܠܗ ܩܐ ܕܝܗ، ܡܘܕܝ ܒܫܒܩܐ ܝܠܗ ܓܘ ܬܚܡܢܝܬܐ ܕܝܗ؟ ܩܕ ܗܘܝ ܪܗܬ. ܠܐ ܬܚܡܢܝܬܘܢ ܐܚܪܢܐ، ܐܚܬܘܢ ܒܚܫܒܐ ܝܬܘܢ ܗܘܐ ܩܕ ܐܢܐ ܩܐ ܕܝܘܟܘܢ ܒܬ ܡܢܚܣܢ ܗܘܐ، ܐܢܐ ܗܝܟ ܥܕܢܐ ܐܚܪܢܐ ܩܐ ܕܝܘܟܘܢ ܠܐ ܡܢܚܣܢ. ܫܠܡܐ ܗܘ ܩܕܡܝܐ ܝܗܒܠܗ ܩܐ ܕܝܗ ܘܐܡܪܐ ܬܠܡܝ̈ܕܗ ܚܕܝ ܠܗܘܢ ܒܝܗ. ܚܪܬܐ ܡܘܕܝ ܝܠܗ ܒܐܡܪܐ ܩܐ ܕܝܗ؟ ܐܡܪܐ ܝܠܗ ܕܐܟܝ ܕܒܒܝ ܩܡ ܫܕܪ ܠܝ، ܐܘܦ ܐܢܐ ܡܫܕܘܪܐ ܝܘܢ ܩܐ ܕܝܘܟܘܢ. ܝܗܒܠܗ ܩܐ ܕܝܗ ܫܠܡܐ ܐܠܗܝܐ، ܙܕܘܥܬܐ ܫܩܝܠܐ ܠܗ ܡܢܗ، confirm ܥܒܕ ܠܗ resurrection ܕܝܗ. ܗܕܝܐ ܡܘܕܝ ܝܠܗ؟ ܒܬ ܝܗܒܠ ܠܗܘܢ ܚܕܐ ܡܫܬܐܠܢܘܬܐ ܚܕܬܐ. ܫܠܡܐ، ܗܕܝܐ ܒܬ ܐܡܪ، ܕܐܟܝ ܕܒܒܝ ܩܡ ܫܕܪ ܠܝ، ܐܘܦ ܐܢܐ ܗܕܝܐ ܒܬ ܡܫܕܘܪܐ ܝܘܢ ܐܠܘܟܘܢ. ܕܐܟܝ ܩܡ ܫܕܪ ܠܗ ܒܒܐ؟ ܫܘܕܪ ܠܗ ܒܒܐ ܠܐ ܩܕ ܥܒܕܝ ܠܗ ܚܠܡܬ، ܐܠܐ ܕܗܘ ܥܒܕ ܚܠܡܬ ܩܐ ܐܚܪ̈ܢܐ ܘܓܢܗ ܝܗܒܠ ܠܗ ذبيحة، sacrifice، ܒܘܬ ܚܛܝܬܐ ܕܥܠܡܐ. ܩܡ ܫܕܪ ܠܗ ܒܒܐ ܩܕ ܡܟܪܙ ܡܠܟܘܬܐ ܕܐܠܗܐ. ܩܡ ܫܕܪ ܠܗ ܒܒܐ ܠܐ ܩܕ ܫܡܛ ܦܘܩܕܢܐ ܕܐܠܗܐ، ܐܠܐ ܩܕ ܬܡܡ ܦܘܩܕܢܐ ܕܐܠܗܐ. ܩܡ ܫܕܪ ܠܗ ܒܒܐ ܩܕ ܠܐ ܗܘܐ ܡܠܟܐ ܘܡܕܒܪܢܐ ܐܝܟ ܕܒܚܫܒܐ ܝܗܘܘ ܝܗܘܕܝ̈ܐ ܐܝܡܢ ܕܐܬܐ ܠܗ ܥܒܪܗ ܒܝܘܡܐ ܕܐܘܫܥܢܐ. ܩܡ ܫܕܪ ܠܗ ܒܒܐ ܩܕ ܟܐܦ ܘܚܠܠ ܐܩܠܐ ܕܬܠܡܝ̈ܕܗ. ܩܡ ܫܕܪ ܠܗ ܒܒܐ ܩܕ ܡܠܟܘܬܐ ܕܓܘ ܫܡܝܐ ܡܟܪܙ ܠܗ ܓܘ ܥܠܡܐ. ܘܗܕܝܐ ܡܫܝܚܐ ܗܪ ܗܘ ܡܢܕܝ ܒܐܡܪܐ ܝܠܗ ܩܐ ܬܠܡܝ̈ܕܐ ܕܝܗ، ܐܘܦ ܐܢܐ ܡܫܕܘܪܐ ܝܘܢ ܩܐ ܕܝܘܟܘܢ. ܩܐ ܕܐܢܝ 12 apostles ܕܗܘܐ ܠܗܘܢ. ܘܚܪܬܐ ܩܐ ܕܝܢ، ܡܫܝܚܐ ܐܕܝܘܡ ܫܕܘܪܐ ܝܠܗ ܩܕ ܡܡܛܝܚ kingdom of God، ܗܝ ܡܠܟܘܬܐ ܕܐܠܗܐ، gospel ܕܡܫܝܚܐ، ܩܕ ܡܡܛܝܚ ܠܗ ܓܘ ܐܢܫܢ، ܓܘ ܠܐ ܐܢܫܢ، ܓܘ ܥܠܡܐ، ܗܘ ܕܝܠܗ ܝܬܝܒܐ ܕܦܢܐ ܠܛܝܪܐ، ܗܘ ܕܝܠܗ ܓܘ ܡܫܝܢܐ، ܗܘ ܕܝܠܗ ܓܘ ܐܬܡܒܝܠ، ܡܟܪܙܚ ܡܠܟܘܬܐ ܕܫܡܝܐ ܥܠ ܦܬܐ ܕܐܪܥܐ، ܒgospel، ܒܗܡܙܡܢ ܕܡܪܢ ܘܐܠܗܢ ܝܫܘܥ ܡܫܝܚܐ. ܐܘܦ ܐܢܐ ܫܕܘܪܐ ܝܘܢ ܩܐ ܕܝܘܟܘܢ. ܘܗܝ ܫܕܪܬܐ ܗܘܐ ܠܗ ܩܕ ܐܕܝܘܡ ܒܚܙܝܐ ܝܘܚ ܥܕܬܐ ܕܡܫܝܚܐ ܒܕܐܢܝ 12 ܓܢܬ̈ܐ ܦܝܫܠܗ ܡܘܡܛܝܬܐ ܗܡܙܡܢ ܕܐܠܗܐ ܩܐ ܕܝܢ. ܒܕܐܢܝ 12 ܓܢܬ̈ܐ ܩܕ ܐܚܢܢ ܐܕܝܘܡ ܒܚܝܐ ܝܘܚ ܒنعمة، ܒgrace ܕܐܠܗܐ، ܒܕܗܝ ܫܦܩܬ ܕܐܠܗܐ، ܒܗܡܙܡܢ̈ܐ ܕܐܢܝ 12 ܓܢܬ̈ܐ. ܐܘܦ ܐܢܐ ܫܕܘܪܐ ܝܘܢ ܩܐ ܕܝܘܟܘܢ. ܡܢ ܩܕܡ ܫܕܪ ܠܗܘܢ ܡܘ ܒܬ ܥܒܕ؟ ܐܡܪܢ ܦܚܠܗ ܒܝܗ. ܢܦܚ ܠܗ، breath ܝܗܒ ܠܗ ܩܐ ܕܝܗ. ܐܢܝ ܡܢܘܟܘܢ ܕܝܢܐ ܩܪܝܐ، ܬܟܪܝܬܘܢ ܓܘ Genesis، ܐܝܡܢ ܕܐܠܗܐ ܬܘܪܨ ܠܗ تكوين، ܝܢ ܒܪܝܬܐ، ܐܝܡܢ ܕܐܠܗܐ ܬܘܪܨ ܠܗ ܩܐ ܐܕܡ، ܡܘܕܝ ܗܘܐ ܐܕܡ؟ ܚܕ ܒܘܩܬܐ ܪܘܦܐ ܬܡܘ، ܠܝܬ ܗܘܐ ܚܝ̈ܐ ܒܝܗ. ܡܘܕܝ ܐܡܝܪܗ ܐܠܗܐ؟ ܡܘܫܐ ܡܘܟܬܒ ܠܗ ܩܐ ܕܝܢ، ܐܡܪܐ ܐܠܗܐ ܢܦܚ ܠܗ ܒܝܗ، ܗܘܐ ܠܗ ܐܕܡ ܓܢܐ ܚܝܬܐ. So ܐܕܝܘܡ ܒܚܙܝܐ ܝܘܚ ܡܫܝܚܐ ܒܢܦܚܐ ܝܠܗ ܒܝܗ، ܒܕܐܢܝ 12 ܓܢܬ̈ܐ. ܡܢܝ ܝܠܗ ܐܗܐ ܕܢܦܚ ܠܗ ܓܘ ܦܘܩܩܐ ܕܐܢܝ 12 ܓܢܬ̈ܐ؟ ܫܒܘܩ ܡܢ ܗܪ ܗܘ ܝܠܗ ܕܢܦܚ ܠܗ ܒܐܕܡ. ܠܐܟܐ ܡܚܙܘܝܐ ܝܠܗ لاهوت ܕܝܗ. ܠܐܟܐ ܡܚܙܘܝܐ ܝܠܗ ܐܠܗܘܬܐ ܕܝܗ. ܩܕ ܕܐܟܝ ܕܝܗܒ ܠܝ ܚܝ̈ܐ ܩܐ ܒܒܘܟܘܢ ܐܕܡ، ܐܕܝܘܡ ܐܢܐ ܩܐ ܕܝܘܟܘܢ ܒܝܗܒܐ ܝܘܢ ܚܝ̈ܐ، ܐܝܢܐ ܐܡܢܝ ܚܝ̈ܐ؟ ܚܝ̈ܐ ܩܕ ܒܬ ܗܘܝ ܠܘܟܘܢ ܫܘܠܛܢܐ. ܚܝ̈ܐ ܩܕ ܒܬ ܗܘܝ ܠܘܟܘܢ authority. ܚܝ̈ܐ ܒܬ ܡܨܝܬܘܢ ܐܚܬܘܢ ܡܢ ܗܕܝܐ ܘܒܬܪ ܚܙܝܡܘܢ ܗܡܙܡܬܐ ܓܢܒܪܬܐ، ܐܢ ܓܫܩܝܬܘܢ ܡܢ ܬܫܥܝܬܐ ܕܒܪܝܬܐ ܡܢ ܐܕܡ ܘܗܠ ܐܬܝܬܐ ܕܡܫܝܚܐ ܒܬ ܗܘܝܐ، ܩܕ ܠܝܬܢ ܚܕ ܒܪܢܫܐ ܥܠ ܦܬܐ ܕܐܪܥܐ ܐܬܝܐ ܘܒܬ ܐܬܐ ܩܕ ܡܨܐ ܕܫܒܩ ܓܢܗ̈ܐ ܘܚܛܝܬ̈ܐ، ܫܒܘܩ ܡܢ ܕܐܢܝ 12 ܓܢܬ̈ܐ ܩܕ ܡܫܝܚܐ ܝܗܒ ܠܗ ܩܐ ܕܝܗ ܗܘ ܫܘܠܛܢܐ، ܘܗܘ ܫܘܠܛܢܐ ܓܘ ܥܕܬܐ ܕܡܫܝܚܐ ܝܠܗ. ܐܡܝܪܗ ܐܢ ܫܒܩܝܬܘܢ، ܦܚܠܝܬܘܢ ܚܛܝܬ̈ܐ ܕܐܢܫ̈ܐ، ܒܬ ܦܝܫܝ ܦܘܚܠܐ. ܣܒܒ ܡܫܝܚܐ ܐܠܗܐ ܝܗܘܐ، ܦܚܘܠܐ ܝܗܘܐ ܚܛܝܬ̈ܐ. ܐܝܢܐ ܐܕܝܘܡ ܝܗܒ ܠܗ ܗܝ سلطة، ܗܝ authority ܩܡ ܝܗܒ ܠܗ ܐܘܦ ܐܝܕܐ ܕܝܢ ܟܗܢ̈ܐ، ܩܕ ܐܝܡܢ ܒܐܬܝܐ ܝܠܗ ܚܕ ܐܢܫܐ ܒܐܡܪܐ ܝܠܗ ܪܒܝ ܩܫܐ، ܝܢ ܐܦܣܩܘܦܐ، ܝܢ ܦܠܢ، ܨܠܝ ܒܘܬ ܕܝܝ، ܐܢܐ ܚܛܝܐ ܝܘܢ. ܐܝܡܢ ܐܚܢܢ، ܚܕ ܡܢܕܝ ܬܢ ܦܘܪܫܘܢܝܐ. ܡܫܝܚܐ ܐܝܡܢ ܕܐܬܝ ܗܘܐ ܐܢܫ̈ܐ ܚܛܝ̈ܐ ܟܣܠܗ، ܟܐ ܐܡܪ ܗܘܐ ܩܘ ܚܘܫ ܚܛܝܬ̈ܘܟ ܦܝܫܐ ܝܢܐ ܦܘܚܠܐ. ܐܝܢܐ ܠܐ ܦܛܪܝܪܟܐ، ܘܠܐ ܩܕܝܫܘܬܐ ܕܦܦܐ، ܘܠܐ ܟܠܗ ܪ̈ܥܘܬܐ ܡܨܝ ܐܡܪܝ ܩܐ ܚܕ ܐܢܫܐ ܚܛܝܬ̈ܘܟ ܦܝܫܐ ܝܢܐ ܦܘܚܠܐ. ܐܚܢܢ ܟܐ ܨܠܚ ܨܠܘܬܐ ܣܒܒ ܝܘܚ mediators، ܝܘܚ وسيط ܗܘܝܐ ܝܘܚ ܒܝܠ ܐܠܗܐ ܘܒܝܠ ܒܪܢܫܐ، ܐܝܢܐ ܟܐ ܐܡܪܚ ܡܫܝܚܐ ܡܦܚܠ ܠܘܟ. ܡܫܝܚܐ ܫܒܩ ܠܗܘܢ ܓܢܗ̈ܘܟ ܘܚܛܝܬ̈ܘܟ. ܗܘ ܫܘܠܛܢܐ ܕܝܗܒ ܠܗ ܩܐ ܕܝܢ ܘܩܐ ܫܠܝܚܘܗܝ، ܩܕ ܐܕܝܘܡ ܡܨܝ ܫܒܩܝ ܓܢܗ̈ܐ ܘܚܛܝܬ̈ܐ ܕܐܢܫܐ ܒܫܡܐ ܕܝܫܘܥ ܡܫܝܚܐ. ܓܘ ܕܐܗܐ ܒܚܙܝܐ ܝܘܚ ܐܝܡܢ ܕܐܘܢܓܠܣܛܐ ܒܟܬܒܐ ܝܠܗ ܩܐ ܕܝܢ، ܟܠ ܐܢܝ ܡܢܕܝܢ̈ܐ ܩܘܘܡܐ ܝܢܐ، ܡܢܝ ܐܝܬ ܗܘܐ غايب، absent ܬܡܐ؟ ܬܐܘܡܐ. ܬܐܘܡܐ ܠܐ ܝܗܘܐ ܡܢ ܕܐܢܝ ܓܢܬ̈ܐ، ܡܢ ܕܐܢܝ 10 ܓܢܬ̈ܐ. ܐܝܟܐ ܝܗܘܐ ܠܐ ܝܘܚ ܒܝܕܥܝܐ. ܠܐ ܝܠܗ ܒܟܬܒܐ ܩܐ ܕܝܢ ܝܘܚܢܢ ܐܝܟܐ ܝܗܘܐ ܬܐܘܡܐ. ܠܐܟܐ ܡܫܝܚܐ ܐܝܡܢ ܢܦܚ ܠܗ، يا رب، ܬܐܘܡܐ ܠܐ ܩܘܒܠ ܠܗ ܗܘ ܫܘܠܛܢܐ؟ ܐܝܡܢ ܡܫܝܚܐ ܢܦܚ ܠܗ ܒܕܐܢܝ ܬܠܡܝ̈ܕܗ، ܩܒܠܘܢ ܪܘܚܐ ܕܩܘܕܫܐ، ܐܢ ܫܒܩܝܬܘܢ ܓܢܗ̈ܐ ܘܚܛܝܬ̈ܐ ܘܫܪܟܐ. ܡܘܕܝ ܒܘܬ ܬܐܘܡܐ؟ ܗܘ ܠܐ ܝܗܘܐ ܓܘܗ. ܠܐ ܝܠܗ ܩܘܒܠܐ ܐܗܐ ܡܥܒܕܢܘܬܐ؟ ܠܐ ܝܠܗ ܩܘܒܠܐ ܐܗܐ ܪܘܚܐ؟ ܕܐܟܝ ܩܘܒܠܗ ܝܠܗ ܐܘܦ ܐܘܢ؟ ܡܢܕܪܫ ܒܬ ܐܡܪܢ، ܐܢܝ ܡܢܘܟܘܢ ܕܝܢܐ ܩܪܝܐ، ܐܢ ܚܙܝܬܘܢ ܓܘ ܟܬܒܐ ܕܡܢܝܢܐ، Numbers، ܝܥܢܝ العدد، ܘܩܦܠܐܘܢ ܕ11 ܘܓܪܓܐ ܕ26، ܒܬ ܚܙܝܬܘܢ ܓܘ ܬܫܥܝܬܐ ܕܐܘܪܝܬܐ، ܝܗܘܕܝ̈ܐ ܐܝܟ ܐܝܬ ܗܘܐ ܠܗܘܢ ܥܕܬ، maybe still، ܪܒܐ ܛܪܛܡܝ ܗܘܘ. ܣܒܒ ܐܠܗܐ ܩܡ ܦܠܛ ܠܗܘܢ ܡܢ ܡܨܪܝܢ، ܫܘܪܐ ܠܗܘܢ ܛܪܛܘܡܐ، ܐܚܢܢ ܝܐܟܠܚ ܗܘܐ ܘܫܬܚ ܗܘܐ ܘܒܣܪܐ ܝܗܘܐ ܘܟܠ ܡܢܕܝܢ̈ܐ ܡܨܪ̈ܝܐ ܝܗܒܝ ܗܘܘ ܩܐ ܕܝܢ، ܐܢܝ ܟܡܐ ܥܕܢܬ̈ܐ ܒܣܪܐ ܠܐ ܝܘܚ ܐܟܝܠܐ. Obviously، ܐܘܦ ܓܘܢ ܐܝܬܢ ܐܢܫ̈ܐ ܐܟܠܢ ܒܣܪܐ، ܡܚܒܝ ܠܗ ܒܣܪܐ. ܫܘܪܐ ܠܗܘܢ ܛܪܛܘܡܐ. ܡܘܫܐ ܨܘܠܐ ܠܗ ܩܐ ܐܠܗܐ، ܐܡܝܪܗ ܝܐ ܡܪܝܐ، ܐܢܐ ܝܘܩܪܐ ܕܐܗܐ ܛܝܦܐ ܠܐ ܡܨܢ ܫܩܠܢ ܠܗ. ܡܘܕܝ ܝܠܗ ܒܐܡܪܐ ܐܠܗܐ ܩܐ ܕܝܗ؟ ܓܒܝ ܠܘܟ 70 ܓܢܬ̈ܐ. ܘܡܫܝܚܐ ܙܐ ܓܘܒܝ ܗܘܐ ܠܗ 70 ܓܢܬ̈ܐ ܬܠܡܝ̈ܕܐ ܐܚܪ̈ܢܐ. ܓܒܝ ܠܘܟ 70 ܓܢܬ̈ܐ ܘܩܪܝ ܠܗܘܢ ܕܗܘܝ ܚܕܪ̈ܘܢܐ ܕܚܝܡܐ ܝܢ tent، ܘܐܢܐ ܒܬ ܨܠܢ ܬܡܐ، ܘܡܢ ܚܝܠܐ ܕܝܘܟ ܒܬ ܝܗܒܢ ܩܐ ܕܝܗܝ. ܐܝܡܢ ܕܐܗܐ ܡܢܕܝ ܥܒܕܘ ܠܗ، ܐܝܬ ܗܘܐ ܬܪܝ ܓܢܬ̈ܐ، ܐܠܕܕ ܘܡܝܕܕ، ܐܢܝ ܬܪܝ ܓܢܬ̈ܐ ܠܐ ܝܗܘܘ ܓܘ ܚܝܡܐ ܝܢ ܚܕܪ̈ܘܢܐ ܕܚܝܡܐ، ܝܗܘܘ ܠܒܕܪ. ܐܝܢܐ ܐܝܡܢ ܕܐܠܗܐ ܒܫܩܠܐ ܝܠܗ ܪܘܚܐ ܘܚܝܠܐ ܡܢ ܡܘܫܐ ܒܝܗܒܐ ܩܐ ܕܐܢܝ، ܐܘܦ ܐܢܝ ܬܪܝ ܓܢܬ̈ܐ ܕܝܗܘܘ ܠܒܕܪ، ܐܘܦ ܐܢܝ ܩܒܘܠܐ ܝܢܐ ܪܘܚܐ. ܒܘܬ ܕܐܗܐ ܐܕܝܘܡ ܐܝܡܢ ܬܐܘܡܐ ܠܐ ܝܗܘܐ ܓܘܗ، ܐܘܦ ܐܢ ܡܪܢ ܢܦܚ ܠܗ ܒܝܗ ܪܘܚܐ، ܬܐܘܡܐ ܐܘܦ ܐܢ ܠܐ ܝܗܘܐ ܓܘܗ، ܐܝܢܐ ܗܘ ܪܘܚܐ ܩܒܘܠܗ ܝܠܗ، ܐܘܦ ܗܘ ܐܝܬ ܠܗ ܗܘ ܫܘܠܛܢܐ ܩܕ ܫܒܩ ܓܢܗ̈ܐ ܘܚܛܝܬ̈ܐ. ܒܟܬܒܐ ܝܠܗ ܩܐ ܕܝܢ، ܒܐܡܪܐ ܝܠܗ ܒܬܪ ܬܡܢܝܐ ܝܘܡܢ̈ܐ ܬܐܘܡܐ ܙܐ ܬܡܐ ܝܗܘܐ. ܡܢܕܪܫ ܡܫܝܚܐ ܐܬܐ ܠܗ، ܟܠܐ ܠܗ ܒܦܠܓܐ. ܠܐ ܝܠܗ ܒܐܡܪܐ ܐܚܪܢܐ ܫܠܡܐ ܥܡܘܟܘܢ. ܒܐܬܝܐ ܝܠܗ directly، ܒܐܬܝܐ ܝܠܗ ܠܬܐܘܡܐ. ممكن ܬܐܘܡܐ ܐܝܡܢ ܒܐܬܝܐ ܝܠܗ ܡܫܝܚܐ ܒܐܡܪܐ ܝܠܗ ܩܐ ܕܝܗ ܬܐܘܡܐ ܪܫܗ ܡܟܘܦܗ ܝܠܗ، ܒܢܚܦܐ ܝܠܗ، ܕܐܟܝ ܐܢܐ ܐܗܐ ܗܡܙܡܬܐ ܐܡܝܪܗ ܝܘܢ؟ ܐܝܢܐ ܒܐܡܪܐ ܝܠܗ ܩܐ ܬܐܘܡܐ، ܬܡܝ ܐܝܕܘܟ ܘܡܚܝ ܒܐܝܕܝ، ܡܚܝ ܠܗ ܒܕܦܢܝ، ܘܠܐ ܗܘܝܬ ܠܐ ܡܗܘܡܢܐ ܐܠܐ ܡܗܘܡܢܐ. ܬܐܘܡܐ ܒܐܡܪܐ ܝܠܗ ܡܪܝ ܘܐܠܗܝ. ܠܐ ܝܘܚ ܒܝܕܥܝܐ ܩܕ ܐܢ ܬܐܘܡܐ ܡܓܕ ܩܝܬܐ ܝܠܗ ܝܢ ܠܐ ܝܠܗ ܩܝܬܐ، ܣܒܒ ܠܐ ܝܠܗ ܒܟܬܒܐ ܩܐ ܕܝܢ ܝܘܚܢܢ. ܐܠܐ ܚܕ ܡܢܕܝ ܝܠܗ ܒܝܕܥܝܐ ܝܘܚ، ܩܕ ܬܐܘܡܐ confess ܥܒܕܐ ܝܠܗ ܩܕ ܐܢܬ ܝܘܬ ܡܪܝ ܘܐܠܗܝ، ܐܢܬ ܝܘܬ ܡܠܟܝ، ܐܢܬ ܝܘܬ ܐܠܗܝ. ܐܗܐ statement ܕܝܗܒܐ ܠܗ ܬܐܘܡܐ ܝܠܗ ܪܒܐ ܓܘܪܬܐ. ܡܕܡܝܢܬܐ ܝܠܗ ܠܕܦܛܪܘܣ ܐܝܡܢ ܕܐܡܝܪܗ ܐܢܬ ܝܘܬ ܡܫܝܚܐ ܒܪܘܢܐ ܕܐܠܗܐ ܚܝܐ. ܝܘܬ ܡܪܝ، my Lord، ܗܪ ܒܕܗܝ ܥܕܢܐ ܝܘܬ ܐܠܗܝ، ܝܠܗ ܐܠܗܐ ܕܝܗ. ܩܕ ܐܕܝܘܡ ܒܫܡܥܐ ܝܘܚ ܦܘܠܘܣ ܫܠܝܚܐ ܒܐܡܪܐ ܝܠܗ ܟܠ ܡܢܕܝ ܒܝܗ ܦܝܫܠܗ ܒܪܝܐ. ܠܗܘܬܐ ܕܡܫܝܚܐ ܒܓܠܝܐ ܝܠܗ ܬܐܘܡܐ ܩܐ ܕܝܢ ܠܐܟܐ. ܡܫܝܚܐ ܕܝܠܗ ܐܠܗܐ كامل ܘܒܪܢܫܐ كامل. ܒܓܠܝܐ ܝܠܗ ܠܗܘܬܐ ܕܝܗ، ܐܟܠ ܠܗ ܘܫܬܝ ܠܗ ܥܡܢ ܐܝܟ ܒܪܢܫܐ، ܡܘܩܡ ܠܗ ܡܝܬܐ ܘܒܘܣܡ ܠܗ ܣܡܝܐ ܐܝܟ ܐܠܗܐ. Confess ܬܐܘܡܐ ܥܒܕܐ ܠܐܟܐ ܩܕ ܐܢܬ ܝܘܬ ܡܪܝ ܘܐܠܗܝ. ܬܐܘܡܐ ܠܐ ܗܘܝܬ ܠܐ ܡܗܘܡܢܐ ܐܠܐ ܡܗܘܡܢܐ. ܘܛܘܒܐ ܠܕܐܢܝ ܕܠܐ ܩܡ ܚܙܝ ܠܝ ܘܗܘܡܢ ܠܗܘܢ ܒܝܝ. It's a blessing، ܡܘܚܒ̈ܝ. ܝܠܗ ܚܕܐ ܒܘܪܟܬܐ ܩܐ ܕܝܘܟܘܢ ܘܩܐ ܕܝܝ ܚܛܝܐ ܕܝܘܚ ܟܠܝܐ ܠܐܟܐ، ܩܕ ܐܡܪܚ ܡܫܝܚܐ ܚܕ blessing ܝܗܒܠܗ، ܩܕ ܐܚܢܢ ܠܐ ܝܘܚ ܚܙܝܘ ܡܫܝܚܐ ܒܥܝܢܐ ܕܓܢܢ، ܐܝܢܐ ܒܓܡܥܐ ܝܘܚ ܚܕܪ̈ܘܢܗ، ܗܡܘܢܐ ܝܘܚ ܒܗܡܙܡܢ ܕܝܗ، ܩܒܘܠܐ ܝܘܚ ܕܐܢܬ ܡܫܝܚܐ ܒܪܘܢܐ ܕܐܠܗܐ ܚܝܐ، ܐܢܬ ܝܘܬ مخلص ܕܝܢ، ܐܢܬ ܝܘܬ ܦܪܘܩܐ ܕܝܢ، ܐܢܬ ܝܘܬ ܡܝܬ ܠܘܟ ܒܘܬ ܚܛܪ ܕܚܛܝܬ̈ܐ ܕܝܢ، ܘܕܠܐ ܕܝܘܟ ܐܚܢܢ ܗܝܟ ܦܘܪܩܢܐ ܠܝܬ ܠܢ. ܐܚܢܢ ܗܘܡܢܢ ܒܝܗ 2000 ܫܢ̈ܐ ܡܢ ܒܬܪ ܗܕܟ، ܩܕ ܒܫܡܥܐ ܝܘܚ ܐܚܟܝ ܗܡܙܡܢ ܕܝܗ ܘܩܒܘܠܐ ܝܘܚ ܓܘ ܠܒܘ̈ܬܐ ܕܝܢ. ܛܘܒܐ ܐܠܘܟܘܢ ܡܘܚܒ̈ܝ. ܛܘܒܐ ܠܥܝܢ̈ܐ ܕܠܐ ܚܙܐ ܠܗܘܢ ܐܠܗ ܘܗܘܡܢ ܠܗܘܢ ܒܝܗ. ܛܘܒܐ ܐܠܘܟܘܢ ܩܕ ܒܬ ܐܬܝܬܘܢ ܓܘ ܐܝܕܘܟܘܢ ܒܬ ܦܐܫ ܡܘܬܒܐ ܦܓܪܐ ܘܕܡܐ ܕܡܪܢ، ܒܬ ܫܩܠܝܬܘܢ ܝܠܗ ܒܘܬ ܚܘܣܝܐ ܕܚܛܝܬܘܟܘܢ. ܛܘܒܐ ܐܠܘܟܘܢ ܐܝܡܢ ܕܐܬܝܬܘܢ ܩܪܒܝܬܘܢ ܩܘܪܒܢܐ ܗܘܝܬܘܢ ܪܬܪܘܬܐ ܒܙܕܥܝܐ. ܐܢ ܚܕ ܛܦܬܐ ܢܦܠ ܠܗ ܡܢ ܐܝܕܘܟܘܢ ܗܘܝܬܘܢ ܒܙܕܥܝܐ. ܐܗܐ ܟܠܗ ܝܠܗ ܡܢ ܗܝܡܢܘܬܐ ܕܝܘܟܘܢ، ܣܒܒ ܪܘܚܐ ܕܩܘܕܫܐ، ܪܘܚܐ ܕܐܠܗܐ ܫܪܝܐ ܝܠܗ ܓܘ ܠܒܘ̈ܬܐ ܕܝܘܟܘܢ ܒܫܡܐ ܕܡܪܢ ܝܫܘܥ ܡܫܝܚܐ. ܩܐ ܒܘܬ ܕܐܗܐ ܡܘܚܒ̈ܝ، ܩܕ ܚܬܡܢ ܐܘܢܓܠܝܘܢ ܕܐܕܝܘܡ، ܒܐܡܪܐ ܝܠܗ ܝܘܚܢܢ ܩܐ ܕܝܢ، ܒܐܡܪܐ ܝܠܗ ܪܒܐ ܡܢܕܝܢ̈ܐ ܡܫܝܚܐ ܐܡܝܪܐ ܝܠܗ، ܠܐ ܝܢܐ ܦܝܫܐ ܟܬܝܒܐ ܓܘ ܕܐܗܐ ܟܬܒܐ. Imagine، ܓܘ 3 ܫܢ̈ܐ ܘ6 ܝܪ̈ܚܐ ܡܫܝܚܐ ܗܘܝܐ ܝܠܗ ܡܟܪܘܙܐ. Imagine ܟܠܘܟܘܢ ܟܡܐ ܗܡܙܡܢ̈ܐ ܡܪܢ ܐܡܝܪܐ ܝܠܗ. ܘܝܕܥܝܬܘܢ ܗܝܓܗ ܠܝܬ ܗܘܐ iPad، mobile، smartphones، ܐܢܐ ܠܝܬ ܗܘܐ ܟܠܗ. ܟܠ ܡܢܕܝ memorize ܥܒܕܝ ܗܘܘ ܠܗ، ܡܬܝ ܗܘܘ ܠܗ ܓܘ ܩܪܩܦܬܝܗܝ. ܘܐܗܐ unfortunately ܐܕܝܘܡ ܡܘܚܐ ܕܝܢ ܠܐ ܝܠܗ ܦܠܚܐ ܐܚܪܢܐ ܨܦܝܝ. ܐܢܐ ܘܩܕܡܝܐ ܓܘܘܟܘܢ. ܚܕܟܡܐ ܓܗ̈ܐ ܓܗ ܕܒܥܝ ܚܕ ܡܢܝܢܐ ܡܚܚ ܠܗ ܓܪܓ ܬܚܡܢܢ ܩܐ ܛܘܦܣܐ 20 في 30 ܟܡܐ ܒܗܘܝ، ܝܢ 50 في 400 ܟܡܐ ܒܗܘܝ. ܣܒܒ ܟܠ ܡܢܕܝ ܝܘܚ ܒܢܝܐ ܠiPad ܘܠmobiles ܕܝܢ. ܗܝܓܗ ܟܠ ܡܢܕܝ ܬܟܪܝ ܗܘܘ ܠܗ. ܐܝܢܐ ܫܒܘܩ ܡܢ ܕܟܪܬܐ، ܪܘܚܐ ܕܩܘܕܫܐ ܙܐ ܝܗܒܠ ܗܘܐ ܠܗܘܢ ܩܕ ܡܨܝ ܗܘܘ ܟܬܒܝ ܗܘܘ. So ܫܘ، ܝܘܚܢܢ ܒܟܬܒܐ ܝܠܗ ܩܐ ܕܝܢ ܪܒܐ ܡܢܕܝܢ̈ܐ ܡܫܝܚܐ ܐܡܝܪܐ ܝܠܗ. ܠܐ ܝܠܗ ܟܬܝܒܐ ܟܠܗ. ܐܠܐ ܒܚܬܡܐ ܝܠܗ ܗܡܙܡܢ ܕܝܗ ܝܘܚܢܢ، ܪܒܐ ܡܥܓܒܢ̈ܐ ܚܒܪ̈ܐ ܒܟܬܒܐ ܝܠܗ ܐܘܢܓܠܝܘܢ ܕܝܗ ܒܚܬܡܐ ܝܠܗ، ܒܐܡܪܐ ܝܠܗ ܟܠ ܡܢܕܝ ܕܦܝܫ ܠܗ ܟܬܝܒܐ ܩܕ ܗܡܢܝܬܘܢ ܕܝܫܘܥ ܡܫܝܚܐ ܝܠܗ ܒܪܘܢܐ ܕܐܠܗܐ. ܘܐܝܡܢ ܕܗܘܡܢ ܠܘܟܘܢ ܒܫܡܗ ܒܬ ܗܘܝ ܠܘܟܘܢ خلاص. ܐܫܬܐ ܓܪ̈ܓܐ، ܚܡܫܐ ܚܒܪ̈ܐ ܝܢܐ، ܐܫܬܐ ܚܒܪ̈ܐ ܝܢܐ، ܐܝܢܐ ܡܘܚܒ̈ܝ ܡܠܝܐ ܝܢܐ. ܗܘܡܢܐ ܝܘܬ؟ ܗܘܡܢܬܐ ܝܘܬ ܐܢܬ ܕܝܬܘܢ ܝܬܝܒܐ ܠܐܟܐ، ܟܠܢ ܕܝܘܚ ܝܬܝܒܐ ܠܐܟܐ، ܗܡܘܢܐ ܝܘܚ ܩܕ ܡܫܝܚܐ ܝܠܗ ܒܪܘܢܐ ܕܐܠܗܐ ܝܢ ܠܐ ܝܘܚ ܗܡܘܢܐ؟ ܗܡܘܢܐ ܝܘܚ ܒܝܘܟ ܝܐ ܡܪܢ ܕܐܢܬ ܝܘܬ ܦܪܘܩܢ. ܗܡܘܢܐ ܝܘܚ ܐܢܬ ܝܘܬ كلمة الله. ܗܡܘܢܐ ܝܘܚ ܕܐܢܬ ܒܒܘܟ ܩܡ ܫܕܪ ܠܢ ܒܘܬ ܚܛܪ ܕܝܢ، ܦܘܪܩܢܐ ܕܝܢ. ܗܡܘܢܐ ܝܘܚ ܕܐܢܬ ܡܝܬ ܠܘܟ ܥܠ ܩܝܣܐ ܕܙܩܝܦܐ. ܘܚܙܝܡܘܢ، ܠܐ ܐܡܝܪܗ ܒܫܡܐ ܕܐܕܡ، ܘܠܐ ܒܫܡܐ ܕܡܘܫܐ، ܘܠܐ ܒܫܡܐ ܕܐܫܥܝܐ، ܘܠܐ ܐܪܡܝܐ، ܘܠܐ ܡܠܐܟܝ ܕܝܠܗ the last prophet ܓܘ Old Testament، ܠܐ ܐܡܝܪܗ ܒܫܡܢ̈ܐ ܕܝܗ، ܒܫܡܐ ܕܝܗ ܝܫܘܥ ܡܫܝܚܐ ܐܝܬܠܘܟܘܢ ܚܝ̈ܐ ܐܒܕܝܢܝ̈ܐ. Eternal life ܐܝܬܠܘܟܘܢ. ܩܐ ܒܘܬ ܕܐܗܐ ܐܚܢܢ ܫܠܘܚܐ ܝܘܚ ܡܝܘܬܘܬܐ ܕܝܢ. ܐܚܢܢ ܫܠܘܚܐ ܝܘܚ ܚܫܐ ܕܝܢ. ܩܒܪܐ ܕܝܢ، ܐܝܟ ܕܐܡܝܪܗ ܐܝܘܒ ܟܐܢܐ، ܒܐܡܪܐ ܐܡܝܪܝ ܩܐ ܩܒܪܝ ܐܢܬ ܝܘܬ ܒܒܝ، ܘܩܐ ܬܘܠܥܐ ܐܚܬܘܢ ܝܬܘܢ ܝܡܐ ܕܝܝ. ܩܐ ܒܘܬ ܕܐܗܐ ܐܚܢܢ ܐܚܪܢܐ ܒܫܡܐ ܕܝܫܘܥ ܡܫܝܚܐ ܕܩܝܡ ܠܗ ܡܢ ܓܘ ܕܡܝ̈ܬܐ، ܗܝܟ ܙܕܘܥܬܐ ܠܝܬ ܠܢ، ܠܐ ܡܢ ܡܘܬܐ، ܘܠܐ ܡܢ ܐܘܠܨܢ̈ܐ، ܘܠܐ ܡܢ ܚܫ̈ܐ. ܐܝܟ ܒܟܬܒܐ ܝܠܗ ܩܐ ܕܝܢ ܡܢܕܪܫ ܦܘܠܘܣ ܫܠܝܚܐ، ܒܐܡܪܐ ܝܠܗ: ܡܢܝ ܒܬ ܦܪܫ ܠܢ ܡܢ ܚܘܒܐ ܕܡܫܝܚܐ؟ ܠܐ ܐܘܠܨܢ̈ܐ، ܠܐ ܚܘܫ̈ܐ، ܠܐ ܛܪܕܬܐ، ܠܐ ܟܦܢܐ، ܠܐ ܫܘܠܚܝܘܬܐ، ܩܝܘܢܕܝܢܘܣ̈ܐ، ܣܝܦܐ، ܦܪܡܬܐ ܕܪܝܫܐ، ܩܕ ܐܕܝܘܡ ܕܝܠܗ ܓܘ ܡܕܢܚܐ ܡܢ ܟܠܗ ܕܐܢܝ ܠܐ ܙܕܥܚ ܒܫܡܐ ܕܝܫܘܥ ܡܫܝܚܐ ܕܩܝܡ ܠܗ ܡܢ ܓܘ ܕܡܝ̈ܬܐ. ܗܝܟ ܥܕܢܐ ܠܐ ܙܕܥܚ. ܘܝܫܘܥ ܡܫܝܚܐ ܕܝܠܗ ܚܝܐ ܘܝܬܝܒܐ ܡܢ ܝܡܝܢܐ ܕܒܒܐ، ܗܘ ܡܩܘܝ ܠܢ ܙܘܕܐ ܒܘܫ ܙܘܕܐ. ܒܣܦܪܐ ܝܘܚ ܐܠܘܟ ܝܐ ܡܪܢ ܐܕܝܘܡ ܡܢ ܩܕܡ ܩܘܕܡܐ ܕܐܬܝܬ، ܘܠܒܠܬ ܠܢ ܚܝ̈ܐ ܐܒܕܝܢܝ̈ܐ ܠܡܠܟܘܬܘܟ ܐܒܕܝܢܝܬܐ، ܕܐܠܗ ܟܠܢ ܒܣܦܪܐ ܝܘܚ. ܐܠܗܐ ܒܪܟ ܠܘܟܘܢ. ܡܢ ܩܕܡ ܩܪܢ ܨܠܘܬܐ ܕܚܘܣܝܐ، ܒܬ ܡܕܥܢ ܠܘܟܘܢ ܡܘܚܒ̈ܝ ܚܕܟܡܐ ܡܢܕܝܢ̈ܐ. ܐܚܢܢ